तो चलिए शुरू करते हैं। ହେଲୋ ଗାଇସ୍, ତ କେନ୍ତା ଅଛସ୍? ମୁଇଁ ମିଶା ବୋଲା। ଆଚ୍ଛା। ବୋଲା ତ ମିଶା ବୋଲ ରବାସ୍, ଜୟ ଜଗନ୍ନାଥ, ଜୟ ଜୁହାର, ଜୟ ଆଦିବାସୀ। ତ ଗାଇସ୍, ତ ଆଜି ଆମେ ଶିଖବୁ, ତମେ ତ ଥମ୍ବନେଲ୍ ଦେଖିକରି ଜାନବ କୋନ୍ ଟପିକ୍ ନେ ଭିଡ଼ିଓ ଅଛି। ତ ପୋଷ୍ଟର କେନ୍ତି ବନାଯାଏ, କୋନ୍ କୋନ୍ ଆପ୍ସ ଜରୁରତ ପଡ଼ୁଛି, ସେ ଆପ୍ସ ମୁଇଁ ତମକୁ କହିବି ହେଲା। अभी मजा आएगा ना भिड़ू। ଆଜି ପୋଷ୍ଟର ବନାଇବାର ନାଇଁ ଶିଖାଏ ଆପ୍ସ ବୋଲେ ମୁଇଁ କୋନ୍ କୋନ୍ ଆପ୍ସ ନେ ପୋଷ୍ଟର ବନାମେ ପୁରା ଭୟଙ୍କରଟା ମାନେ। ଆର୍ ଇଏ ବି କୋରାପୁଟିଆ ଦେଖି ରବାସ୍, JBR production, ତୋର ପବିତ୍ର କୋଚିଂ, କେତେକ ସାରା ଚ୍ୟାନେଲ୍ ବନାଛେ। ଆର୍ ଇମନ୍ କୋନ୍ କୋନ୍ ଆପ୍ସ ନେ ତାଙ୍କର ପୋଷ୍ଟର ବନାବାର୍, ଭିଡ଼ିଓ লগର ପୋଷ୍ଟର। ତ ମୁଇଁ ତମକେ ଆଜି ଦେଖେଇବି କୋନ୍ କୋନ୍ ଆପ୍ସ ନେ ତାଙ୍କର ପୋଷ୍ଟର ମନ୍ ବନାବାର୍, ହେଲା। ଆଚ୍ଛା। ତ ଭିଡ଼ିଓକେ ଲାଷ୍ଟ ଯାକ ଦେଖା, ଜମା ସ୍କିପ୍ ନାଇଁ କରା। ତ ଗାଇସ୍, ଆମର ଚ୍ୟାନେଲ୍ ଲଗେ ଯଦି ନୂଆ କରି ଆଇଲା ଅଛିସ୍, ଆମର ଚ୍ୟାନେଲ୍କେ ଲାଇକ୍ କରା, ସେୟାର କରା, ଆର୍ କାଏଟା କରବାର ଜାନସ୍ କାଏଁ? ସବସ୍କ୍ରାଇବ୍ କରା। ये कोई तरीका है भीख मांगने का? କରା ଭାଇ, ଏନ୍ତି ରିଲେଟେଡ୍ ଭିଡ଼ିଓ ଦେଖ। ତ ଗାଇସ୍, ତମକେ କହିବି ଯେ ଚାଲା, ବଡ଼ ବଡ଼ ୟୁଟ୍ୟୁବର ମନ୍ କୋନ୍ କୋନ୍ ଆପ୍ସ ନେ ୟୁଜ୍ କରୁବା ପୋଷ୍ଟର ବନାଇବା କାଜେ। ଫାର୍ଷ୍ଟ ହେଲା ପିକ୍ସଆର୍ଟ ଆର୍ ସେକେଣ୍ଡ ପିକ୍ସଆଲ୍ବ। କାଏଁ କାଜେ ବୋଲଲେ, ପିକ୍ସଆର୍ଟ ନେ ଫଟୋ ଏଡିଟ୍ କରିକେ ଆଇସି, ତାର୍ ପାଛେ ଡାଉନଲୋଡ୍ କରି ପିକ୍ସଆଲ୍ବ ନେଇକରି ଟେକ୍ସଟ, ଫଣ୍ଟ, ଷ୍ଟାଇଲ୍ର ଫଣ୍ଟ କାଏଁ କାଏଁ ଦେଇଦେସି କି ନାଇଁ। ମନେ ରଖିରା, ପିକ୍ସଆର୍ଟ, ପିକ୍ସଆଲ୍ବ। ଆର୍ ନେକ୍ସଟ ହେଲା ତମର ପୋଷ୍ଟରକେ ପୁରା ଇ ପାଖେ ଦେଖି ପାରତେ ରବାସ୍, ଏନ୍ତି HD ବନାଇବା କାଜେ ରେମିନି ଆପ୍ସ ଜରୁରତ ପଡ଼ୁଛି, ବୁଝିଲାସ୍ କି ନାଇଁ? ରେମିନି ଆପ୍ସ। ଯଦି ତମର ଲଗେ ଇ ତିନର ଆପ୍ସ ନିଆଏ ବୋଲଲେ, ମୁଇଁ ଡିସ୍କ୍ରିପସନ୍ ନେ ଲିଙ୍କ୍ ଦେଇଦେବି ତିନିଟା ଆପ୍ସର, ଯାଇକରି ମୋର୍ ଡିସ୍କ୍ରିପସନ୍ ନେ ମାରିକରି ଡାଉନଲୋଡ୍ କରି ସକବାସ୍ ହେଲା। ପ୍ଲେ ଷ୍ଟୋର୍ ନେ ଆଭେଲେବୁଲ୍ ଆଛେ, ବୁଝିଲାସ୍ କି ନାଇଁ? ତ ଗାଇସ୍, ଦେଖି ପାରଲାସ୍। ତ ଆଜିର ପାଇଁ ବାସ୍ ଏତିକି, ନେକ୍ସଟ ଭିଡ଼ିଓରେ ଭେଟ ହେବା। ଯଦି ଆମର ଚ୍ୟାନେଲ୍ ନେ ନୂଆ କରି ଆଇଲେ ବୋଲେ ସବସ୍କ୍ରାଇବ୍ କରା, ଏନ୍ତି ରିଲେଟେଡ୍ ଭିଡ଼ିଓ ଦେଖବା କାଜେ। ତମକେ ନବରଙ୍ଗପୁର କୋରାପୁଟ ଡିଷ୍ଟ୍ରିକ୍ଟ ନେ କୋନ୍ ନାଇଁ ଶିଖାଇଥି ଭାଇ ଦେଶିଆ ନେ, ମୁଇଁ ତମର କପିଳାସ ଭାଇ ଶିଖାଇବି ହେଲା। ଅଲ୍ ଡିଟେଲ୍ସ କାଏଁ କାଏଁଟା ମନ୍ ସବୁ କିଛି ଶିଖାଇବି। ବାସ୍ ଆମର ଚ୍ୟାନେଲ୍ ଯୋଡ଼ିରା। ତମେ ଏତେକ ଲୋକ୍ ଭିଡ଼ିଓ ଦେଖବା ଚିସ୍, ହେଇ, କାଏଁ କାଜେ ଲାଇକ୍ ନାଇଁ କରସ୍, ସେୟାର ନାଇଁ କରସ୍? ସେୟାର କରା, ଲାଇକ୍ କରା, କମେଣ୍ଟ କରା। ବାସ୍ ଗୋଟେ ତ କମେଣ୍ଟ କରା ଭାଇ, ମୋକେ ମିଶା ଭଲ୍ ଲାଗ୍ସି। ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ପାସରା ହେଲା। ସବୁବେଲେ ସବସ୍କ୍ରାଇବ୍ କରା କରା ବୋଲି ବୋଲି ରୁହେ। କରା ଭାଇ ମନ୍। ये कोई तरीका है भीख मांगने का? ଆଗେ ବଢ଼ା, ତମର ଭାଇକେ ସପୋର୍ଟ କରା ଦିଲ୍ ସେ। ଜନ୍ ଜନ୍ ମିଶା ସପୋର୍ଟ କରବା ଚିସ୍, ଦିଲ୍ ସେ ଧନ୍ୟବାଦ। ଆର୍ ନାଇଁ କରବା ଲୋକକେ ମିଶା। ତ ଗାଇସ୍, ଆଜିର ପାଇଁ ବାସ୍ ଏତିକି, ନେକ୍ସଟ ଭିଡ଼ିଓରେ ଭେଟ ହେବା। ତ ଜୟ ହିନ୍ଦ, ବନ୍ଦେ ମାତରମ୍। अब अगर तुम लोग नए हो तो सब्सक्राइब करो, वो जो लाल वाला बटन है उसके साथ स्कैम करो या फिर महफिल जमाओ, मुझे नहीं पता, बस क्लिक।